हेलो गाई जय जगन्नाथ मुझे स्वागत करुच्ची आपको पिंकू बेबी यूट्यूब चैनल को। आप देखी पारे भीतर लाइट बाहर अंधार अच्छे आते जल्दी मु कौन पे उठिली देखु पुलाव भी का बनी कौन पे बनी एत राति तो आपको पर जना पड़ो। तो फिलहाल एबे जीवा आमे बाय जगे देखे जीव दीपक देखिदेला और तुलसी सरा गांग नहीं बोलछ कि तुलसी समर चौरारे मर जाइछि मु कार्तिक मास पूजा कर तो ये देखिपारे ऋतिका जी आम सांगे मिसे तो सी ए पोस्टिंग आसी पुणे तो सी पुणे जीवेनि ठंडा लगी पुओ को लेकिन गाँव को पलुं कारण दिल्ली में बहुत शीत हुए ना। एबे देखो सांग मैंने बहुत जल्दी उठी तापर जस्ट टिके आम शोई पड़ू कारण ऋतिका जी जीवार थिला ना तो खाया बनइबार थिला तो से वीडियो देखे पार्लिनी। तो जस्ट काम सरला माने बाहर जो होता ना माटी गुड़ाक तो ताको सफा कर कारण दिवाली आसूची आठी बस मोर सैंडविच नौ देखिपे मु मोर सैंडविच एंजॉय करुच्ची आपण काम जल्दी जल्दी सारी दिंतु तापर देखा। तो बिरयानी गोटे थर खाई पूरा मन लगी तो से जड़े भाई आसते तो मशरूम बिरयानी बहुत भल होता। तो मुझे भावुँ मशरूम आ रहा पनीर आ सब काजू फाजू पकई गोटे पूरा स्पेशल बिरयानी बनैबी तो देखा से ठीक अच्छे। तो सांग मैंने आम बिरयानी बेस जस्ट स्टार्ट करवा एठी मुझे गोटे बाउल नहीं जाइए देखु यही कप्रे ना आम नॉर्मली जो चाउल आम भात खाऊ यही गिनारे ही खाऊ तो यही गिना हिसाब से देखो फुल फुल करके 3 गिना नेबी कारण आम 2 जन रही आउ 2 जन आसुँच आउ जन को भी डाकिचु 3 जन आसुँच तो आम 2 जन को लगभग है बेलू आराम से हो। तो यही माप करके निए कारण केजी दरिया मोर एत माप रुहेनि। तो देखिपे बिरयानी चाउल ही आप ने मार्केट रू बिरयानी चाउल ही खोजिकी नेबे। तो एपरी भाव में 3 गिना चाउल पकईदेवी आपको इनु जस्ट आम भिजापी छाड़देवा माने भलरे वाश करदे आग चाउलटा को तापर जस्ट टिके भिजेदेवे कारण भिजीगले भात टिके भल आसे। देखो 3 गिना आमर हो गला ठीक अच्छे। एबे देखिपारे आमर चाउल भल कि वाश होगी एबे छाड़देवा 15-20 मिनिट आ मुझे मसला कला भितर आमर चाउल पूरा परफेक्टली हो जाइथिबो। तो एबे देखिदेवा कौन कौन सब नहीं देखो खड़ा मसला नहीं जाइए 2टा बड़ इलायची आठी देखो सबुथरू ना 2-2 करके नहीं कारण भात पकेबार अच्छी आ मसला कला बेले पकेबार अच्छी। तो देखो 2टा नहीं बड़ इलायची ये रहीगला आमर गोलमरीच तापर देखो आमर लवंग तापर रहीगला डालची ये रहीगला आमर 4टा इलायची एबे देखो ये रहीगला आमर स्टार फूल देखिपारे। तो ये आमर सब खड़ा मसला पड़ेगा ये रहीगला आमर तेजपत्र नहीं 4टा कारण 2टा भात पकेबी आ 2टा आमर खड़ा मसला। तो ये नहीं काजू देखिपे आटा नहीं अदा रसुण पेस्ट 3 टेबल स्पून हम आठी नहीं 3 टेबल स्पून बड़ टेबल स्पून रे 3 टेबल स्पून नहीं घी देसी घी जोटा भी घरे बनई जदि आपको दरकार डिस्क्रिप्शन बॉक्स रे देदेवी ठीक अच्छे। तो ये मोर शाही बिरयानी मसला नहीं जेहेतु मु वेजिटेबल्स करछि ना तो से लगे शाही बिरयानी नहीं तो ये रहीगला आमर ऑयल रिफाइंड ऑयल तो आपड़ कौन रिफाइंड ऑयल नहीं पारे खाली भात जस्ट टिके पकाइए से लगी नहीं अल्प किसी आ मसला मुझे नॉर्मली जो यूज करे ऑयल तो सेटा मस्टर्ड ऑयल यूज करे कारण मसला जो ग्रेवी बनइबी ना तो मस्टर्ड ऑयल यूज करी ये ऑयल यूज करी। तो ये रहीगला आमर केवरा बटर तो यहाँ हूँ मेन बिरयानी रे आउ ये रहीगला आमर अतर देखिपे ये रहीगला आमर बिरयानी अतर जस्ट टिके हल्का पकेले पूरा बिरयानी फ्लेवर आसवा भी। एठी देखो मु चॉप करके रखी पूरा पतला पतला स्लाइस रे मुझे भी पतला करे पतला पतला स्लाइस रे मु रखी दी पियाज जोटा कि आम पूरा फ्राए करबा माने पूरा ब्राउन कलर रो करबा आ एठी मसला कसिया पे 3टा बड़ मीडियम साइज रे पियाज काटिकी नहीं जाइए आ एठी नहीं जाइए कोबी देखि परथबे कोबी नहीं जी छोटिया कोबीटे पूरा काटिकी एतिक साइज रे नहीं देखि परथबे। तो एबे देखि देंदो पनीर को एडी एडी पीस कर देछि तो पनीर नहीं जाइए आ जेहेतु छतुर बैक्टेरिया माने किछि इन्फेक्शन हबो बोली बैक्टेरिया
थिबो बोली तो सेतलागी मु सेतिरे हळदी टिके जस्ट पकेकी ताको पानी रे भिजिकी रखिची। तो एबे फिलहाल हमर काम होउची छतु को टिके जस्ट भाजी दबा आ एपटे हमर पनीर को फ्राई करियर अछि। आ सेतिकी टाइम भितरे मसाला कौन मैरिनेट कला भितर तो आमर चाउल हो मु दही भी रखा भूली जाइली तो दहीटा आनिली कारण मुझे एमती नर्माली एत समय रखिकी ठिया होगी पेसेंस देकी मु करेनी तो से खाली खास आपन को देखाइबापी कि बिरियानी कौन कौन सब जिनस यूज करुच्ची तो मु सब एमती सजेकी रखी ताकि आपन को जना पड़ कि बिरियानी कौन कौन सब दरकार ठीक अच्छे आउ टिके खाली आमर रही क्षीर दरकार सीटा हाफ टेबल स्पून हेले भी चलो कारण भात को जस्ट फॉइड करने क्षीरटा मुझे रखिनी फिलहाल बट पकईला बेले निश्चिंत आपको देखेबी ठीक अच्छे। हटी देखो हल्दी गुंड हाफ टेबल स्पून आ लंका गुंड भी हाफ टेबल स्पून आमर जो शाही बिरियानी मसला था ना ताकू भी नहीं जाइए तो एठी देखो कलर पे जस्ट येलो कलर आ रेड कलर भी नहीं आपन जब नेचुराली कलर दवा चाहते केसर अच्छी तो आप येलो कलर केसर रे पाइबे आ रेड कलर आमर जो रोचे बीट ना बीटरूट से पाइबे आ स्वाद अनुसार नमक गैस ऑन करदेले टिके लिटिल बिट पकईदबा तेल टिके अधिक नहीं जावा कारण पनीर टाक भाजर अच्छी कारण कोबी भाजर अच्छी तो तापर सब भाजी सारापर आम मशरूम को भाजीदबा कारण मशरूम देखु मुझे साइज री डब्बारे ना 2टा डब्बा वाला नहीं मशरूम तो से अनुसार आपन केती कौन यूज करेंगे आपण हिसाब रे यूज करेंगे मु 2टा नहीं आईटा मुझे 250 ग्राम पनीर आईटा रहा कोबी खंदु फास्ट आम ना पनीर को पकईदबा तेल गरम हो गलानी तो पनीर को पकईदबा तो पनीर पकई सारापर ताकू जस्ट टिके एपट सब करदबा ताकि टिके से भलरे फ्राई हो देखो पनीर हो गला रेडी तो एबे पकईदबा आम कोबी देखो आपन ना आउ किसी वेजिटेबल्स जब आप अवेलेबल थाए ताले आपन पकई पारे जमी बीन्स है और गाजर है आउ कि पकईबे अलग किसी बीन्स गाजर ही पकईबे तो मो पाखे फिलहाल नाला तो से मुझे पकईनी बट आपन पाखे थे तो निश्चिंत आप पकई पारे तो ये कोबी को भी जस्ट टिके फ्राए करदबा देखो सेपटे आम कोबी फ्राए होची पनीर हो जाइए एपटे मु पानी बसई देइछि कारण पानी फुटे गोटे बड़ डिशटा तो पानी फुटिया को टाइम लगे इलायची और जायफल को जस्ट टिके खाली टिके छेचिदबा कारण आपको न छेचिले आ फ्लेवर आसीबनी तो ये देखो छेचिकी रखी जायफल आटा तो भलरे हेलानी बट जेती है तो ताकू जस्ट टिके पकईदबा 2टा नहीं जा तेजपत्र आ 2टा नहीं गोटे पकईदबा स्टार फुल आ रहीगला आमर गोलमरीच आ रहा दालचीन आ रहीगला आमर लवंग आ जस्ट टिके हल्का ऑयल पकईदबा ताकि भात चिपचिपा हेनी टिके जस्ट क्षीर पकईद देखीदबा कोबीर कंडीशन केमती कौन अच्छी देखु कोबी हो गलानी ताकू आम एबे जस्ट ट्रांसफर करदे देखिपे ताकू एबे ट्रांसफर करदे गोटे बाउल को तापर आम ना या पर तेल गरम अच्छी आम टिके जस्ट काजू पकईदबा काजू को हल्का जस्ट फ्राए हम बेसी फ्राए करें हम देखो अल्प ही टिके फ्राए करके तापर ताकू काढ़ी नेबी कारण बेसी जलीगले काजूटा भल लगे ये देखो आमर काजू हो गला जस्ट 1 मिनिट 2 मिनिट लगे हाँ तो हो गला आमर काजू रेडी तो ताकू गोटे जगह को ट्रांसफर करदबा तो ये काजू सरला पर आम कौन करवा ना जो छतु रखी थे ये जस्ट भाजीदबा छतु को छाणवा किसी दरकार नहीं हिंदी सब जिन सालो फ्राए ही करेंगे छतुरु तो पानी भी बाहर तो से जस्ट टिके लुण कारण पकईदे पानी अंशटा बाहर जाए तो लुण हलदी जस्ट टिके पकईदे छतु को आम सिझेदबा किस समय गला देखो छतुरु आमर जस्ट पानी बाहर स्टार्ट हो गलानी केते सारा पानी बाहर देखी पड़े तो एमती करके आम देखो छतु को भाजीदबा जो पर्यंत पानी तार न मरीची तो ये देखो छतु आमर पूरा परफेक्टली भाजी तो से जगह को ट्रांसफर कर तो ताकू ठंडा होगापी टिके छाड़दबा तापर ताकू मैरिनेट करदबा छतु भाजी सारा बेलू ना ये आमर पानी गरम हो जाए भल भाव फुटी सारी आ देखु आमर जी चाउल पानी था टिके सोक हो जाए माने फुली जाइए चाउल तो चाउल को ए जस्ट आम पकईदबा आगे फुटी होगापी छाड़दबा आते भी बिरियानी कर ना चाउल को सब 80% ताकू सिझेवा छाड़ू जदि बेसी आउ टिके सिझीगला ना तो बिरियानी पूरा
ପଲାଉ ଟାଇପ୍ର ହେଇଯିବ। ପଲାଉ ତ ଯାହାହେଲେ ବି ଟିକେ ଖଡ଼ା ଖଡ଼ା ରୁହେ, ତ ପୁରା ଖରାପ ହେଇଯିବ। ତ ଏଠି ଜଷ୍ଟ ଦେଖନ୍ତୁ ଟିକେ ଲୁଣ ପକାଇଦେବା ତାକି ଭାତରେ ଭଲ ଲାଗିବ। ତ ଢଙ୍କୁଣି ଘୋଡ଼େଇ ଦେବା। ଏବେ ଏଠି ଦେଖନ୍ତୁ ମ୍ୟାରିନେଟ୍ କରିବା ପାଇଁ ନେଇଯାଇଛି, ଆଉ ସବୁ ଜିନିଷ ଥଣ୍ଡା ବି ହେଇଯାଇଛି। କାରଣ ଗରମରେ ଯଦି ଆପଣ ଦହି ପକାଉଛନ୍ତି ତ ମ୍ୟାରିନେଟ୍ ହେଲା ବେଳକୁ ସେ ଛେନା ହେଇଯିବ, ତ ଭଲ ଲାଗିବନି। ତ ପୁରା ଥଣ୍ଡା ହେଲା ପରେ ଦେଖନ୍ତୁ ଦହି ପକାଇ ଦେଇଛି 3 ରୁ 4 ଟେବୁଲ ସ୍ପୁନ୍। ଆଉ ଏଠି ଆମର ମିଣ୍ଟ ଲିଭ୍ ଯେଉଁଟାକି ଷ୍ଟାର୍ଟିଂରୁ ଦେଖେଇ ନଥିଲି, ମୁଁ ଭୁଲି ଯାଇଥିଲି। ତ ମିଣ୍ଟ ଲିଭ୍କୁ ଚପ୍ କରିକି ନେଇଛି। ଆଉ ଏଠି ଧନିଆ ପତ୍ର ବି ଚପ୍ କରିକି ନେଇଛି। ଆଉ ଏଠି ଅଦା ରସୁଣ ପେଷ୍ଟକୁ ଆମେ ନେଇଥିଲେ ଯେଉଁ, ତାକୁ ପୁରା ଦେଖନ୍ତୁ ପୁରା 3 ଟେବୁଲ ସ୍ପୁନ୍, ବଡ଼ ଟେବୁଲ ସ୍ପୁନ୍ ହେଲା 3 ଟେବୁଲ ସ୍ପୁନ୍ ଅଦା ରସୁଣର ପେଷ୍ଟ। ତ ତାକୁ ଏବେ ପକାଇଦେବା। ତ ଆମର ହଳଦୀ, ଲଙ୍କାଗୁଣ୍ଡ ଆଉ ରହିଗଲା ଆମର ସାହି ପନିର ବିରିୟାନୀ ମସଲା, ତ ତାକୁ ଏବେ ପକାଇଦେବା। ସବୁ ଜିନିଷ ପକାଇ ସାରିଲା ପରେ ଆମେ ତାକୁ ଭଲ ଭାବରେ ଗୋଳେଇଦେବା। ଆପଣ ଚାହିଁଲେ ସ୍ପୁନରେ ବି ତାକୁ ୟୁଜ୍ କରିକି ଗୋଳେଇ ପାରିବେ। ମୋତେ ଲାଗିଲା କି ହାତରେ ବେଷ୍ଟ ଗୋଳେଇ ହେବ, ତ ମୁଁ ହାତରେ ଗୋଳେଇଲି। ଆଉ ଯେଉଁମାନଙ୍କୁ ଲଙ୍କାରେ ଆଲର୍ଜି ଅଛି ତ ବିଲକୁଲ ଗୋଳେଇବିନି ହାତରେ, ସ୍ପୁନରେ ହିଁ ଗୋଳେଇବେ। ତ ମୋତେ ଏଠି ଲାଗିଲା କି ଦହି ଟିକେ ଜଷ୍ଟ କମ୍ ହେଇଗଲା, ମାନେ ଗ୍ରେଭି ହେବନି, କାରଣ ଦହି ଯେତିକି ପକାଇବେ ଟିକେ ଗ୍ରେଭିଟା ହେବ, ମସଲା ଟିକେ ଲାଗିବ। କାରଣ ବିରିୟାନୀରେ ଟିକେ ହାଲକା ଜଷ୍ଟ ମସଲା ହେଲେ ଭଲ, ବେଶୀ ମସଲା ହେଲେ ଭଲ ନୁହେଁ କି, ମାନେ ଟିକେ ମସଲା କମ୍ ହେଇଗଲେ ଭାତ ଭଳିଆ ଲାଗିବ, ତ ଖାଲି ଭାତ ଖାଇଲା ଭଳିଆ। ତ ସେଥିଲାଗି ଦେଖନ୍ତୁ ମୁଁ ଆଉ ଟିକେ ଜଷ୍ଟ ପକାଇ ଦେଇକି ତାକୁ ମ୍ୟାରିନେଟ୍ ଏବେ ଭଲ ଭାବରେ କରିଦେବି। ତ ଏବେ ଜଷ୍ଟ ନା ଟିକେ ହାଲକା ଲୁଣ ପକାଇଦେବି, କାରଣ ଆମେ ଅଲରେଡ଼ି ଲୁଣ ପକାଇଥିଲେ ଛତୁରେ, ତ ଦେଖିକି ହିଁ ପକାଇବା। ତ ମୁଁ ମୋ ଅନୁସାରେ ଛତୁରେ ଲୁଣ ପକାଇଥିଲି, ତ ତା ହିସାବରେ ମୁଁ ଏବେ ଜଷ୍ଟ ଲୁଣ ପକାଇକି ଆଉ ଟିକେ ଭଲ ଭାବରେ ଘୋଡ଼େଇ ଦେବି। ଏପଟେ ଆମର ମ୍ୟାରିନେଟ୍ ହେଇସାରିଲା ଭିତରେ ଦେଖନ୍ତୁ ଚାଉଳକୁ ମୁଁ ଗାଳି ଦେଇଛି। ଗାଳି ସାରିଲା ପରେ ତ ସେଇ ଭାତକୁ ଏଇ ଜାଗାକୁ ସିଫ୍ଟ କରିଦେଇଛି। ଆଉ ଏକ୍ସଟ୍ରା ଯଦି ଆମର ପାଣି ଥିବ ସେ ପୁରା ତଳକୁ ଲିକ୍ କରିଯିବ। ଆଉ ଏଠି ଦେଖନ୍ତୁ ଭାତ ଆମର ପୁରା ପରଫେକ୍ଟ ହେଇଛି, 80% ହିଁ ସିଝିଛି, ବେଶୀ ଟାଣ ନାହିଁ କି ବେଶୀ ସିଝିନି, ପୁରା ପରଫେକ୍ଟ ହେଇଛି। ତ ଏଇପରି ଭାବରେ ଆମର ହେଇଗଲା ଭାତ ରେଡ଼ି। ଏବେ ଦେଖନ୍ତୁ ମସଲା କରିଦେବା। ସେ କଡ଼େଇକୁ ବସେଇ ଦେଇଛି, ଆଉ କଡ଼େଇ ଜଷ୍ଟ ଟିକେ ହାଲକା ଗରମ ହେଇଗଲା ପରେ ତ ଏଠି ଟିକେ ଦେଖନ୍ତୁ ତେଲ ଟିକେ ଅଧିକା ନେଇଛି, କାରଣ ମୋତେ ପିଆଜକୁ ଫ୍ରାଏ କରିବାର ଅଛି, ଆଉ ତାପରେ ମସଲା ତିଆରି କରିବାର ଅଛି। ତ ସେଥିଲାଗି ମୁଁ ଟିକେ ତେଲ ନେଇଗଲି ଅଧିକା। ତ ଦେଖନ୍ତୁ ଆମେ ଏବେ ପିଆଜ ପକାଇଦେବା, ଆଉ ତାକୁ ନା ଜଷ୍ଟ ଟିକେ ବ୍ରାଉନ୍ ଟାଇପ୍ର ତାକୁ ଫ୍ରାଏ କରିଦେବା ଏବେ। ଆଉ ଏବେ ଦେଖନ୍ତୁ ପିଆଜ ଆମର ଦେଖନ୍ତୁ ପୁରା ହେଇଗଲା ରେଡ଼ି। ଆଉ ଏତିକି ହିଁ ଦରକାର, ବେଶୀ ପୋଡ଼ିବେନି, ନହେଲେ ବେଶୀ କଲର୍ ଆପଣ ଦେଖିବାକୁ ଗଲେ ବେଶୀ କଲର୍ କଲା ବେଳକୁ ଆଉ ପିଆଜ ପୋଡ଼ିଯିବ, ତ ପିତା ପିତା ଲାଗିବ। ତ ଏବେ ଆମର ପିଆଜ ଅଛି ପୁରା ପରଫେକ୍ଟ, ଆଉ ଏତିକି ହିଁ ରହିବ। ତ ଏବେ ତାକୁ ଜଷ୍ଟ ପିଆଜକୁ କାଢ଼ିଦେବା। ଆଉ ଏବେ ଦେଖନ୍ତୁ ଆମର ପିଆଜ କାଟି ସାରିଲା ପରେ ସେଠି ମସଲା କରିବା ପାଇଁ ତେଜପତ୍ର ଆଉ ସବୁ ଯେଉଁ ଖଡ଼ା ମସଲା ନେଇଥିଲି ଆଉ ଇଲାଇଚିକୁ ଟିକେ ଏମିତି ଟିକେ ହାତରେ ସ୍ପ୍ରେଡ୍ କରିବେ, ନହେଲେ ଛେଚିକି ବି ଆପଣ ପକାଇ ପାରନ୍ତି। ତ ସବୁ ମସଲା ପକାଇ ସାରିଲା ପରେ ତାପରେ ଆମେ ଟିକେ ଜଷ୍ଟ ସେ ଫୁଟିଗଲା ପରେ ଆମେ ପକାଇଦେବା ପିଆଜ ଯେତିକି ରଖିଥିଲି, ଆଉ ତାକୁ ଜଷ୍ଟ ହାଲକା ଭାଜିଲା ଯାଏଁ କରିବା। ତାକୁ ବେଶୀ ରେଡ୍ କରିବା କିଛି ଦରକାର ନାହିଁ, କାରଣ ସେ ମସଲାରେ ଅଲରେଡ଼ି ସିଝିକି ହେଇଯିବ। ତ ଆକୁ ହାଲକା ଜଷ୍ଟ ଏବେ ଆମେ ଫ୍ରାଏ କରିଦେବା। ସେଥିରେ ହାଲକା ଜଷ୍ଟ ଟିକେ ଲୁଣ ପକାଇଦେବା, କାରଣ ଆଗରୁ ଆମେ ଲୁଣ ପକାଇଥିଲେ। ଦେଖିପାରୁଥିବେ ପିଆଜ ଆମର ପୁରା ଭଲସେ ରେଡ଼ି ହେଇଯାଇଛି, ନା ଇଏ କଞ୍ଚା ଅଛି ଆଉ ନା ଇଏ ପୁରା ମାନେ ଯେଉଁ କୁହନ୍ତି ନା ପିଆଜ ପୁରା ସଫ୍ଟ ହେଇଯାଇଛି, ତ ପୁରା ପରଫେକ୍ଟ ଅଛି। ଆଉ ଏବେ ଯେଉଁ ମ୍ୟାରିନେଟ୍ କରିକି ରଖିଥିଲେ ତାକୁ ସବୁ ପକାଇଦେବା, ଆଉ ଟିକେ ଆମର ମସଲାକୁ ଟିକେ ଭଲ ଭାବରେ ଗୋଳେଇକି ଆକୁ ସିଝିବାକୁ ଛାଡ଼ିଦେବା। ତ ସିଝି ସାରିଲା ପରେ ଆମେ କ'ଣ କରିବା କି ସେଥିରୁ ଯେଉଁ ପାଣି ଲାଗିକି ଥିଲା ଆମର ମ୍ୟାରିନେଟ୍ ବେଳେ ତାକୁ ହାଲକା ଜଷ୍ଟ ଟିକେ ପାଣି ପକାଇକି ଆକୁ ସିଝିବା ପାଇଁ ମୁଁ ଛାଡ଼ିଦେବି। ତ 5 ରୁ 10 ମିନିଟ୍ ପରେ ଏବେ ଦେଖିଦେବା ଆମର ଲିଡ୍ ଖୋଲିକି, ଦେଖନ୍ତୁ ପାଣି ଟିକେ ଟିକେ ଜଷ୍ଟ ବାହାରୁଛି। ଆଉ ଆକୁ ଆଉ ଟିକେ ସମୟ ଆମେ ଛାଡ଼ିଦେବା, ଯେଉଁ ପର୍ଯ୍ୟନ୍ତ ଏ ମସଲାଟା ଟିକେ ଶୁଖା ନ ହେଇଛି, ତ ସେଇ ପର୍ଯ୍ୟନ୍ତ, କାରଣ ଅଦା ରସୁଣ ସ୍ମେଲ୍ଟା ଟିକେ ରହିଯିବ ନା, ତ ସେଇ ପର୍ଯ୍ୟନ୍ତ ଆଉ ଟିକେ ହେବା ପାଇଁ ତାକୁ ଏବେ ଛାଡ଼ିଦେବା। 10 ମିନିଟ୍ ପରେ ନା ତା ଢକ୍କନ ଖୋଲି ଦେଇଥିଲି, କାରଣ ଅଲରେଡ଼ି ପରିବାକୁ ଆମେ ସବୁ ଫ୍ରାଏ କରିକି ରଖି ସାରିଥିଲେ। ତ କିଛି ସମୟ ପରେ ଦେଖିପାରୁଥିବେ ମସଲା ରେଡ଼ି। ଆଉ ଏବେ ଜଷ୍ଟ ଦମ୍ ଦେଇଦେବା, ଘିଅ ଜଷ୍ଟ ଟିକେ ପକାଇଦେବା, ଗରମ କରିଦେବା। ତ ଘିଅ ଗରମ କରିସାରିଲା ପରେ ତାପରେ ପୁରା ଗ୍ୟାସ୍ ହିଁ ବନ୍ଦ କରିଦେବେ। ତ ଏବେ ଘିଅ ଆମେ ପକାଇ ସାରିଲା ପରେ ଦେଖନ୍ତୁ ଏଇପରି ଭାବରେ ଟିକେ କରିଦେବା, କାରଣ ସବୁଆଡ଼କୁ ଟିକେ ଆମର ଘିଅ ସବୁଆଡ଼କୁ ଯେମିତି ପହଞ୍ଚିବ। ତ ତା ଉପରେ ଦେଖନ୍ତୁ ଗୋଟେ ଲେୟାର ଦେଇଥିଲି ଭାତ, ତ ଭାତ ଦେଇସାରିଲା ପରେ ତାପରେ ଦେଇଦେବା ଟିକେ ଆମର ସବୁ ମସଲା ଆଗ ପ୍ରଥମେ ନା ଭାତ ଟିକେ କମ୍ ଦେଇଥିଲି, ତାପରେ ମସଲା ଟିକେ ଦେଇଥିଲି। ତ ଏବେ ପକାଇ ଦେଇଛି ମିଣ୍ଟ ଲିଭ୍ ଆଉ ଧନିଆ ପତ୍ର, ତାପରେ କାଜୁ, ଆଉ ତାପରେ ଟିକେ ଆମର କେବଳ ବାଟା, ଆଉ ଟିକେ ରହିଯିବ ଆମର ଅତର,
ଆଉ ଟିକେ ଜଷ୍ଟ କଲର୍ ବାଲା ହାଲକା ଜଷ୍ଟ ଟିକେ ଟିକେ 1 ଡ୍ରପ୍ ଲାଗେ ପକେଇଛି। ତାପରେ ଦେଇଦେବା ଆମ ଗୋଟେ ଲେୟାର ଭାତ। ତ ସେମ୍ ପ୍ରୋସିଜର। ତାପରେ ସେଇ ମସଲା, ତାପରେ ରହିଯିବ ଆମର ସବୁ ମସଲା ସବୁ ଟିକେ ଦେବେ, ଅଧିକ ଦେବେ, କାରଣ ଭାତ ମୁଁ ଟିକେ ଅଧିକ ଏଥିରେ ନେଇଛି। ଆଉ ପ୍ରେସର କୁକରରେ ଏଠି ଯେହେତୁ ଆମର 5 ଜଣଙ୍କ ପାଇଁ ଖାଇବା ବନଉଛି, ତ ସେଇ ଅନୁସାରେ ପ୍ରେସର କୁକର ବହୁତ ହେଭି ହେଇଯିବ। ତ ସେତିକି ଭିତରେ ଦେଖନ୍ତୁ ସେ ସେମ୍ ପ୍ରୋସିଜର। ଧନିଆ ଆଉ ଦେଇଦେଲି, ତାର ଗୋଟେ ଲେୟାର ଦେଇଦେଲି ଆମର ଭାତ। ତ ମୁଁ କେওড়ା ୱାଟର ଆଉ ରହିଲା ଅତରକୁ ମିଶାଇ ଦେଇଥିଲି, ତ ସେଇଥିରୁ ହିଁ ପାଣି ଟିକେ ଟିକେ ଦେଉଥିଲି। ତାର ଗୋଟେ ଲେୟାର ଭାତ ଦେଇ ସାରିଲା ପରେ ସେ ସେମ୍ ପ୍ରୋସିଜର। ତ ଏମିତି କରିକିନା ମୋର ହେଇଗଲା 3ଟା ଲେୟାର। ଆଉ ଆମର ପ୍ରେସର କୁକର 5 ଲିଟରିଆ ଥିଲା, ତ ସେଇଥିରେ ହିଁ କରୁଥିଲି। ଦେଖନ୍ତୁ ମସଲା ପୁରା ପୁରା ଅଧିକ ଦେଇଛି। ଆଉ ତ ଦେଖନ୍ତୁ ଆଉ ଗୋଟେ ଲେୟାର ଦେଇଦେଲି ଭାତ। ତ ଏଠି ଦେଖନ୍ତୁ ଭାତର ଆମାଉଣ୍ଟ ଟିକେ ଅଧିକ ଦେଇଛି, ସେଥିଲାଗି ଟିକେ ପ୍ରେସ୍ କରିକା ଦେଉଛି, କାରଣ ଆମର 5 ଜଣଙ୍କୁ କାଳେ ପାଇବ ନା ଡର ଲାଗୁଥିଲା। ତ ଲାଷ୍ଟରେ ଦେଖନ୍ତୁ ଗାର୍ନିସିଂ କରିଦେଉଛି ସେ ସେମ୍। ଆଉ ଏ ଉପରେ ପୁରା ସୁନ୍ଦର ଦେଖାଯିବା ଦରକାର। ଆଉ ଯେଉଁ ରଖା ହେଇଥିଲା ଆମର ପିଆଜ ନା ଛାଣିକି, ତ ତାକୁ ପକେଇଦେଲି। ତାପରେ କାଜୁ ଜଷ୍ଟ ଟିକେ ଟିକେ ପକେଇଦେବା। ତ କାଜୁ ପକେଇ ସାରିଲା ପରେ ଏବେ ଯେଉଁ କଲର୍ ଥିଲା ନା, ତ ରେଡ଼୍ କଲର୍ ଆଉ ରହିଗଲା ଆମର ୟେଲୋ କଲର୍, ତ ସେ ଟିକେ କଲରଫୁଲ୍ ପକେଇଦେବେ। ଦେଖନ୍ତୁ ଆମ ବିରିୟାନୀର ଲୁକ୍। କେওড়ା ୱାଟର ଆଉ ରହିଗଲା ଆମର ଅତର, ତ ପକେଇ ସାରିଲା ପରେ ଲାଷ୍ଟ ମେନ୍ ହେଉଛି ଘି। ତ ଆମେ ଗୋଟେ ଲେୟାର ତଳେ ଦେଇଥିଲେ, ଆଉ ଗୋଟେ ଲେୟାର ଉପରେ। ଆପଣ ଚାହିଁଲେ ମଝିରେ ଯେଉଁ ଲେୟାର ଦେଉଥିଲେ ନା, ସେଥିରେ ପକେଇ ପାରିବେ। ତ ମୁଁ ଏବେ ପକେଇ ଦେଇକି ଏବେ ଦେଇଦେବା ପ୍ରେସର କୁକର। ତ ପ୍ରେସର କୁକର ଦେଲାବେଳେ ତାର ଲିଡ୍ ଉପରଟା ଖୋଲିଦେବେ। ତ ଏବେ କଭର ଆମର ହେଇଗଲା। ତ ଏଠି ଦେଖନ୍ତୁ ମୋ ପାଖରେ ନା, ତ କାଲି ମୁଁ ମୋମୋସ୍ ବନେଇଥିଲି, ତ ମଇଦାର କିଛି ଷ୍ଟଫିଂ ଥିଲା। ତ ମଇଦାର ଷ୍ଟଫିଂ ଦେଖନ୍ତୁ ଉପରେ ଦେଇଦେଉଛି, ତାକି ତା ବାମ୍ଫ କୁଆଡ଼େ ବାହାରି ପାରିବନି। ପୁରା ଏକଦମ ଆମର ହାଇଦ୍ରାବାଦୀ ପୁରା ବେଷ୍ଟ ବିରିୟାନୀ ରେଡ଼ି ହେଇଯିବ। ତ ଏଠି ମୁଁ ଦେଖନ୍ତୁ ଏଇଟା ଦେଲି। ଆପଣଙ୍କ ପାଖରେ ଯଦି ଅଟା ଅଛି, ତ ଅଟାକୁ ଯେମିତି ଆମେ ଅଟା ଚକଟୁଛନ୍ତି ନା, ତ ସେ ଲେୟାର ଦେଇପାରିବେ। ତ ଦେଖନ୍ତୁ ଏମିତି ଲେୟାର କରିକି ଯେଉଁ ହୋଲ୍ ଥିଲା ନା, ତ ହୋଲ୍କୁ ଜଷ୍ଟ ମୁଁ କଭର ଅଫ୍ କରୁଥିଲି କି ତାର ଯେମିତି ବାମ୍ଫଟା କୁଆଡ଼େ ଯିବନି। ଆଉ ବାମ୍ଫ ଭିତରେ, ମାନେ ବାମ୍ଫଟା ଭିତରେ ରହିକି ତା ସ୍ମେଲ୍ଟା, ବିରିୟାନୀର ସ୍ମେଲ୍ଟା ଟିକେ ଆମର ପୁରା ଟେଷ୍ଟି ବନିବ। ଭିତରେ ବାମ୍ଫଟା ରହିଲେ ପୁରା ଆକ୍ଚୁଆଲ୍ ବିରିୟାନୀ, ଦମ୍ ବିରିୟାନୀର ବାସ୍ନାଟା ରହିବ। ତ ଲୋ ଫ୍ଲେମ୍ କରିକି 20 ମିନିଟ୍ ଆକୁ ଏମିତି ଛାଡ଼ିଦେବା। ତ ଦେଖନ୍ତୁ ଆମର 20 ମିନିଟ୍ ପରେ ପ୍ରେସର କୁକରରୁ ଏବେ ବାହାରୁଛି ଦମ୍ ବିରିୟାନୀ। ଦେଖିପାରୁଥିବେ ଲୁକ୍ରୁ ଜଣାପଡ଼ୁଥିବ କେତେ କ'ଣ ଟେଷ୍ଟି ହେଇଛି କ'ଣ ନାହିଁ। ତ ଆମେ ଚାଲିଲୁ ଖାଇବାକୁ। ତ ଆମର କେମିତି ଲାଗିଲା ଆପଣଙ୍କୁ ମୋର ଏଇ ରେସିପି ନିହାତି କମେଣ୍ଟ କରିକି ଜଣେଇବେ। ଆଉ ଭଲ ଲାଗିଲେ ଲାଇକ୍